এই জুড়ে মাছ আছে तू धर मु जाऊ आयो रे मां पड़े ना पहले पानी पड़ियो ए तू धर नु आज पानी जाऊ की हम स्विमिंग की जाऊ दे बाऊ पहले बनी गुड धर पे ना कौन हाल बॉल मैं चालू उठाई जालटा पूरा खट पड़ हो जाई वो मंडी बिकला ना ए गुगुला सेई मुनी हे मंडी खाई जाई पड़े ना एल दिया मन ये हमरो बुतल मुआ बाऊ बाऊ आना बे बाऊ बे माँ खाल दो बाबा माछ पड़छन ना खाल तो पानी जाउछ भीतर गल जा कौन कहीं बे साप ना कौन बे से जाल ऊपर लगे गला से गाड़ी बाबा पड़िया आसुनु हम पुओ जूता पिंचे ना कन्ना सी मां जूता हेडी चल यही बढ़ चल जा हेडी चलो ना ना ये पड़ास ना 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 सब पड़ जो मुझे मिल जमा खसरी बड़ी भी देखी गस दिवाली दिवाली रो छुट्टी अछि कि नहीं जाननी छिलो क्या बुद्धार नुहे बिल जो ये भीतर थी गंड ना हटी जो चल आरो तानु दीपू दीपू के कुकुर भाया पागड़ा किंतु पूरा मस्त देछि बिलो के पड़े बिलो को पड़े बे आगुर मुग बाड़ी जाओ बे हाड़ ना कौन बेटा हाड़ ना रास्ते जाऊ जाऊ गोटे हाड़ देखिलु एटा की हाड़ बे बे भूत कौन एठी गोटे भी कौन कहीं हाँ भी एठी गोटे मनीष हाड़ डर नहीं पलिया जीवन पुला छोट तो कंड भल पाचु कंड किए बे कि कोई हला फालुआ फाकलु फाकलु को भलो पाउची मान बुटुला सा जैसे कि सब मामा बुरा
এইটি কচিমা ধরতে এই দে তা গোটা এই বাস এই কচিমা ধরতে এইটি মাছ কেମିତି ଧୋଇ ଆଣିନା ଗୋଟେ ୟାକୁ ଧରି ଜାଲ ଦେଖି ଦେଖେ ଦେଖେ ମାଛ ସବୁ ବାହାରିବ କେହି ଗୋଟେ ମାଛ ଦେଖାଉଁଟେ ମାଛ ତତେ ଦେଖାହେବେ ଏମିତି ଗୁବ ସତରେ ସତରେ ଏଡୁ ବୁଲିଆ ଚାଲା ଚାଲ ପଳେଇବା ରାସ୍ତା ଆଡ଼କୁ ନାନୀ ରାସ୍ତା ଆଡେ ବୁଲିକି ଆସି ତାହେଲେ ହଁ ହଁ 1 କିଲୋମିଟର ଆମେ ପାଖାପାଖି ଚାଲିକି ପଳେଇ ଆସିଲୁଣି ଅଣ୍ଡ ଗଣ୍ଡ ଅନାନି ଗୁଡୁ ସେଇ ଦିଆ ଆସିଲେ ଗାଡ଼ି ପଡ଼ିଛି ପୁରା ଛାତ୍ର ହେଇଯାଇଛି ହେଇ ଦେଖ ବିଶ୍ୱାସ ଭେଦି ଯାଇଛି ବେ ଭେଦି ହେଇଛି ବାବା ଆମେ ଏଠି ଯୋଉ କଙ୍କଡ଼ା ଦେଖିଥିଲେ ମୁଁ ଯେତେବେଳେ ଯୋଉଦିନ ବସ୍ରେ ଗନି ସାଇକେଲ ଖୋଇନି ପଡ଼ିଛି ଦେଖ ବାବା ଏଇବା ଏଇବା କୋଉଠି ପଡୁଛି ଏଇଠି ଚାଲ ଯିବା ଆଉ ଏଇ ତ ବସ୍ ଯାଉଛି ପଳେଇବା ଚାଲ ଏଇପଟରୁ ବସିବା ବସ୍ର କହିବା କୋଉଠି ଗୋଟେ ଯିବା ଇଚ୍ଛାପୁର ନା କୋଉଠି ଗୋଟେ ଯିବା କହି ପଶିବା ସେ ତାରିଣୀ ଛକରୁ ଓହ୍ଲେଇବା ନେଇ ଦୌଡ଼ି ପଳେଇ ହଁ ପଇସା ଦେବାନି କାହିଁ କୁକୁର ଭଳିଆ ହଉଛୁ ଏଇ ବାଟ ଦେଇକି ବିଲ ପାଇ କିନ୍ତୁ ମାର ଧର ତତେ କିଏ ମାରି ବୁଢିଆ ଯାଉଛି ଭୁଇଁ ରୁଳ ହେଇଛି ଭଁର ଏଇପଟେ ଗନେ ବାହାରିବୁ କୋଉପଟେ ମାରି ପାଗଲା ବାପ ଘର ମାରି ମାନେ ପାଗଲା କେମିତି ମନ ଯାଇ ଭାବୁ କିନ୍ତୁ ଭାଙ୍ଗ ଦେଇ ଗଲେ ଓଏ ଏୟା ନୋଇ ନୋଳ ଏଇଠି ମଦ ପିନ୍ଧିକି ଦେଖୁନ କେତେ ଇଏ ଦିଆ ଆସିନି ଚାଲ ବିକ୍ରମ ବର୍ଷା ପକେଇଲା ଏଇ ନା ବେ ପବନ ଦଉଛି ପଳେଇ ଚାଲ ଜଲ୍ଦି ପୁତଲା ଛୁଆ ଇଏ ଆଗକୁ ଯାଇ ଗୋଟେ ଇଏ କର ଆମେ ଦେଖ ପୁତଲାକୁ ବାଟରେ ଗଲା ବେଳେ ଆଉ କଣ ସହିତ ହେଲା ମାଛ ବହୁତ ପାଇଗଲୁ ଏବେ ଚାଲିଲୁ ଘରକୁ ସେ ହଗି ପକେଇବ ତାକୁ ଓହ୍ଲେଇ ଦେ ଦୌଡ଼ି ପାରୁଛି ନା ଯିଏ ଆମର ଭିଡ଼ିଓ କରୁଛନ୍ତି ସେଇ ହେଉଛି ଆମର ବିଶିଷ୍ଟ ଦାଦୁ ଇଏ ହେଉଛି ଯାକେ ଦିନ ରାତି ଖୋଳି ଖାଇ ଚଳି ଯାଉଛନ୍ତି ଇଏ ହେଉଛି ମଦ ନଦେ ସେ କୋଉଠି ଯାଇକି ଧରି ସାରିଲେଣି ଚୋଟ ପଲେ ହୁଏ ସମସ୍ତେ ପଲେ ଯେମିତି କି ଦୌଡ଼ କେତେ ପାଣି ଖାଲି घर ब्रांड चप्पल इसे सफल खाइए सफल एरिया देखने नागू దగ్గర আমার ভিডিও